ລຳດັບການຈະເລີນເຕີບໂຕຂອງເຂົ້າ ລຽງລຳດັບຈາກມະເລັດ ງອກ ແລະ ກອກ ຕັ້ງທ້ອງ ອອກດອກ ມະເລັດນ້ຳນົມ ຫຼື ແກ່ ເກັບກ່ຽວ. ເຂົ້າເລີ່ມຕົ້ນຈາກມະເລັດເລັກໆທີ່ມີເປືອກແຂງ, ພາຍໃນມີຕົ້ນອ່ອນຊ້ອນຢູ່, ລໍເວລາທີ່ເໝາະສົມເພື່ອເຕີບໂຕ. ຫຼັງຈາກນັ້ນບໍ່ນານ, ມະເລັດເຂົ້າເລີ່ມແຕກຮາກ ແລະ ແທງຍອດເລັກໆສີຂຽວຂຶ້ນຈາກດິນ, ດຶງສານອາຫານຈາກດິນ ແລະ ນ້ຳມາຫຼໍ່ລ້ຽງ. ຜ່ານໄປ 10 ເຖິງ 20 ມື້, ຕົ້ນເຂົ້າເຕີບໂຕຂຶ້ນ ແລະ ເລີ່ມແຕກໜໍ່ອອກມາເປັນກໍ. ຕົ້ນເຂົ້າຫຼາຍຕົ້ນຈະງອກຂຶ້ນຈາກຮາກດຽວກັນ. ເມື່ອຜ່ານໄປ 30 ເຖິງ 40 ມື້, ຕົ້ນເຂົ້າກໍຊິສູງຂຶ້ນ, ໃບເລີ່ມໜາແໜ້ນ ແລະ ພາຍໃນຕົ້ນມີການພັດທະນາມະເລັດເຂົ້າທີ່ກຳລັງຊິເກີດຂຶ້ນ. ເມື່ອໄດ້ໄລຍະເວລາປະມານ 60 ມື້, ຕົ້ນເຂົ້າເລີ່ມມີດອກເລັກໆທີ່ປາຍຍອດ. ດອກເຂົ້ານີ້ຈະປ່ຽນເປັນລວງເຂົ້າໃນຂັ້ນຕອນຕໍ່ໄປ. ແລະ ຊ່ວງເວລາປະມານ 80 ວັນ, ມະເລັດເຂົ້າເລີ່ມກໍ່ໂຕເປັນຮູບຮ່າງ. ພາຍໃນມີຂອງເຫຼວຂາວຂຸ້ນຄ້າຍນ້ຳນົມ, ຊຶ່ງຊິຄ່ອຍໆແຂງໂຕເປັນມະເລັດເຂົ້າ. ຜ່ານມາຮອດ 100 ວັນ, ມະເລັດເຂົ້າແຂງຂຶ້ນ, ເປືອກປ່ຽນເປັນສີເຫຼືອງທອງ, ສະແດງວ່າພ້ອມສຳລັບການເກັບກ່ຽວ. ພໍຖົນປະມານ 120 ມື້, ກໍເຖິງເວລາເກັບກ່ຽວ. ຕົ້ນເຂົ້າຖືກຕັດ ແລະ ນຳໄປນວດ ເພື່ອແຍກມະເລັດເຂົ້າອອກຈາກລວງ, ຕຽມນຳໄປສີເປັນເຂົ້າສານເພື່ອນຳມາຮັບປະທານ. ເປັນອີ່ຫຍັງຄະ? ຈາກມະເລັດເລັກໆ ສູ່ການເປັນມະເລັດເຂົ້າທີ່ເຮົາກິນກັນທຸກມື້. ກະບວນການເຕີບໂຕຂອງເຂົ້າເຕັມໄປດ້ວຍຄວາມມະຫັດສະຈັນຂອງທຳມະຊາດ.